Tơmiă nŭng lo phiăng lŏ kơ a dai phai lŏng blau. Lai khu tong nŏ âu wai pơnô du. Hơmni đơ la ku krong sa mơi ô lau chê lơ pha. Chaba da chana ga ô ui da ku wa di lo. Cha di the mani gi wa ti lơ pha nŏ đo bo. Chaba da chaka da lau thao ui ku chong. Sư mong bo yo phung kai ui sa cha ti nŏ lo. Chaba da chana ga ô du ui swa ta ka nŏ ta. Kam gau je mơi chi lu thung pho trao pơ khong lơ pha nŏ u. Lơ ni ba bi mani du. Kle sư ong hu pơkâu thâu song da, thâu ti, thâu long ma da de ô ui lo. Ong hu pơkâu ni chi lu thung pho kam gau je tho nŏ đo. Ba ku kơto cha ong gu cha tơmla ku ni ga go di si lo. Chi lu thung pho ô we go kam gau trao pơ khong nŏ u. Ma ong ya lung kung na ga ta ung so a ui nŏ ta. Ba da kung ui sa song na nŏ lo. Chong bu nŏ mani kho ro mani du tho lơ pha. Sâu thâu bo tha hơ phli thri tong yo si nŏ u. Kle sư thao blau khoai ui. Ong hu kơmo ui tho sung nŏ lo. Trao pơ khong yu i lơ o kơchu pơ ba sai bu. Chama khu kơto sa ô ba ui sư mong bo yo nŏ lo. Trao pơ khong i ô kơsu pơ nŏ đo. A di lơ i de ye di chaba da a thong đo lo. Chong bu tơkhi di la ong hu tho pli kơmi tơbui di lơ pha tho long sa khoai. Sa kơto phung ba chi thong lâu mơnai thei la i thanga tâu bai di tơpiăng lơ phlâu nŏ lo. A trao pơ khong ô ui lo. Cha gu ga trao pơ khong cha kung tu phai bai khlao kơ tu ô i a nai thanga. A nai thanga tâu bai tơpiăng lơ phlâu nŏ đo sai bu. Cha khu kơto a chana ga a thong ong hu tho ni ka ui lo. Kung tu phai bai a thong lơ blong ong hu tho lơ khlao lơ ba nŏ. Lơ a ui u ô ui si lo. Lơ a ui da u tra ai tai ô lơ ba. Ong hu kơmo tho pli a ô ui da khu lung mơi lak la. Ku nai ku sâu di lo. Sa sâu a a kha nŏ đo. Lơ nai lơ blong ni nai sâu nai lơ blong. Gơ thei long ui dâu tơwong phơ si lo. Lơ nai nŏ đo tra ai tai. Gơ thei long dâu tơwong phơ. Li long du mi lo. Li long tơwong phơ. Tu nu ui di tơka pu sa song na. Phu ma phu e bo thei cheng cha lơ ô ba lơ ga nŏ lo. Tơka pu sa nŏ da ba tra ai tai nŏ đo. Mong tâu mong da cho chu mu ui da. Hơke ai tai de yu. Ba ma sa phai chama kơlâu keng ka ô nŏ mơi. Tơkhu du ong mi sư mong bo yo ui ku su di lo. Je lơ ga yu đo phu ma khlu tho phu e bo thei lo lơ da. Ô ka ong ka phơ bo yu ke thong ai tai. Phung kâu ti la kơmo tho pli a nŏ gi lau thao lo. Cho chu mu ui gong ba long tra ai tai. Ô chi nŏ ui lo. Tra ai tai nŏ khlai thong ui da. Tơka pu sa မလီဂဲ ချဖဲချမါ ဖးယဲဂၤ အီကၠၢ်ဝ့ၢ်လဘျီ အီဝ့ၢ်ဒါ ပတဲထီတြၢ်အသဲ ကစၢ်အ့ ယဝ့ၢ်ဒါယိာ် ဖူမၢ်ဘီထဲဆဲၣ်ဆၣ်အီအ့ အီဒါလဂၤ ကဲထီလ့သး ဘူလီၤအီသး စီနၤစွါမၤလီၤကစၢ်အ့ ပတဲလီၤဂိၢ်ဘၣ်ဝ့ၢ်လီၤ. တြၢ်အသဲလီၤ အ့မွဲဘ့ၣ်နီၣ်သုး လံၤပျၢ်ယခဲ ကဲထီအသဲ ဖူခိၣ်သံလၢကမီၣ်ထီၣ် မ့ၢ်လါသိကျၢ်က့ဂၤ အီကၠၢ်ဝ့ၢ်ဘ့ၣ်နီၣ်တၢ် အဝ့ၢ်ဒါ ဘ့သၣ်ဝံၤထံၣ် လီထ့ကမျၢၢ်ဖၢသူ မီသိမီသၣ် မကဲထီ အသဲတိဘဲသး လံၤပျၢ်ဝ့ၢ်အသဲနီၣ်စ့လီၤ. တကးဘုစၢ်နီၣ် တြၢ်အသဲဖံလီၢ်စကိသူဂိၣ် ဒီးကဲထီဝ့ၢ်အသဲနီၣ်လီၤ. ကဲထီအသဲဂိၣ် တြၢ်အသဲအီသိစီပီတဂီၢ်ဖံအထီၣ် ဒီးနဲလူဖံ စကမီၣ်ထီၣ်အဖျိနီၣ် ကိးန့ၢ်ဂၤဂီၤဒဲးလီၤ. တြၢ်အသဲဂဲၤထဲလီၤအီၤ ဒိၣ်တဝီဖၢ လါသိၣ်ဘဲဂိၣ် မထဲထီကညးမ့ၢ်လါခိလိကျါလဘျီ ထဲကိးပျၢ်ဝ့ၢ်ဒ့အဖျဲၣ် ထဲကိးဝ့ၢ် ဘီထီခိလိခီထဲ တဝီဖူလဖျၢၣ်နီၣ်တၢ် တြၢ်အသဲလီၤဖံအၢနီၣ် ဖျဲၣ်အ့ နဝ့ၢ်ဒါယိာ် ကဲထီအသဲယဲဒၣ်အ့ နထိစီသးကဲဒၣ်အ့လီၤ. ကၠီဘိနီၣ် အီထီထိခိလိခီထဲယိာ် ဒုးအီမံၤ ကမီၣ်ဝံထီၣ်ထိယိာ်လီၤ. နီၢ်နဲနံၣ်နဲဒီး ယမဂဲၤထဲလီၤဆိန့ၣ် ဒါဝ့ၢ်နၢၤနီၣ်လီၤ. အသဲမၤလီၤဝဲဘ့ၣ်နီၣ်ဂိၣ် နီၣ်လီၤမ့ၢ်လါကျါ လံၤထီဝ့ၢ်ခိလိခူဒၣ်နီၣ်လီၤ. အသဲအီထီထဲလဂၤ သိထီအဖၠးလဘီလယဲၢ် ဒ့တဝီနီၣ်ဂိၣ် အီဝ့ၢ်လဂၤ ကမီၣ်ဝ့ၢ်ထီၣ်နီၣ်လီၤ. စပီထီ လံၤလီၤဒူမံတဝီဖၢဂိၣ် ဂဲၤထဲလဖၠး အီဝ့ၢ်စုမီဂံၢ် ကမီၣ်ဝ့ၢ်ထီၣ်နီၣ်စ့လီၤ. အသဲဖဲဘဲ အီလကီလိၤလီၤ အခိကၠိ အီလူၤဘၣ်သးထံၣ်သံ မအီလဲၤထီသးလီၤဘၣ်နီၣ်တၢ် စဖီထီ လံၤလီၤဒူမံတဝီဖၢနီၣ် အီလူၤထံၣ်ဂီၤ ဖၠၣ်လကီအီကဲန့ၢ်ဝ့ၢ် တကးတဝီဖူအီနီၣ်လီၤ. တဝီဖူတကးဖးဒူလဂၤ အသဲလံၤထီသး အီလူၤထံၣ်ဂီၤဖၠၣ်နီၣ် မၤဘၢဝ့ၢ်လကီစ့လီၤ. ထိနီၣ် အသဲမီသိမီသၣ် အီလူၤနုာ် အီလူလီၤဝ့ၢ် ဖၠၣ်နီၣ် ထိဖၠးဒိလိၤနီၣ်လီၤ. က့ၤမုၢ်နၤခီၣ် ယူၤမ့ၢ်လါကျါလဘိ အဲဘျံးခွဲဝ့ၢ် အသဲဖၠၣ်နီၣ်စ့လီၤ. စပီထီက့ၤဂီၤခီၣ် အသဲလံၤလီၤဒူမံတဝီဖၢလဘျီ အီကဲန့ၢ်ဝ့ၢ်ဖၠၣ်လကီဒီးလီၤ. တကးဖးဒူ လီၤဝ့ၢ် ဒါဘၣ်မၤဘၢဖၠၣ်လနၤလကီ လနၤလကီစဲးဘိ ဟမၤဘၢကျၢၤကျၢၤအီလၢအ့လီၤ. အီလူၤထံၣ်ဂီၤဖၠၣ်နီၣ် ဘ့ၣ်ယူၤလၢအဲဘၣ်သု ကစၢ်အသဲ ထဲအီဘူလီၤပျၢ်ဒ့မံယီၤနီၣ်ဒုး ဘၣ်အခီတဲ လီၤဝ့ၢ်ဂိၣ် ဖံလီၤပျၢ်တဲဝ့ၢ်ဒ့မံယီၤလဒုးနီၣ်စ့လီၤ. တြၢ်အသဲ ထဲအီဘူလီၤမံယီၤလဘျီ ယူၤလဖးနုာ်ဘၣ်မံယီၤအကၠိ လဂဲၤအဲဖၠၣ်လဘၣ်လးနီၣ်သံ မံၤဒ့ထံၣ်လါနီၣ် မံယီၤအီအ့လီၤ. မံယီၤလၢအီဘၣ်အဆါဘၣ်လဘျီ မံယီၤဂီၤကူၣ်စးဝ့ၢ်သီၣ်နၤကျိၤစ့လီၤ. အသဲစိၤသးဆိကမိၣ်လဘၣ်နီၣ်မဲာ်လဘၣ် လံာ်အီကၠၢ်ဝ့ၢ်တကးဖၠး တကးဖးဒူနီၣ်လီၤ. တကးဖးဒူလီၤဖံ အသဲနီၣ် ကစၢ်ဘူလီၤမံယီၤ မံဒ့ထံၣ်လါနီၤ မံယွၤအီဝ့ၢ်အ့ ဘၣ်ဘုလီၤဒ့ ဆနုာ်နုာ်ထံၣ်နီၤလီၤ. လီၤဝ့ၢ်ဂိၤ ဖံလီဝ့ၢ်ဆနုာ်နုာ်ထံၣ်လပံၢ်ဖုလီၤ. အသးထဲဘုလီၤမံယွၤဒ့ ဆနုာ်နုာ်ထံၣ်လဘျီ မံယွၤအီအသါဂိၤ ဂီၤကိၢ်လအ့ အီသၣ်ဆူဆူဘၣ်ဘၣ်လီၤ. လၢနီၣ်ဘိ လၢအီမၢ်န့ၣ် မံယွၤသါဆနုာ်နုာ်ထံၣ်တဝီၢ်ဖၢ ထီဘၣ်နံၣ်သုးဘျီနီတၢ် တကးဖးဒူလီၤဖံအသး ဘၣ်ဖံလီၢ်မံယွၤသါ ကိးနံၤဒ့သဲဘိ ဖံလီၢ်ကဲလအ့ ဘ့ၣ်လဘၣ်ဖံလီၢ်မံယွၤသါ ကိးနံၤဘၣ်သိး မဖံလီၢ်နၢၤ ဆနုာ်မူနီဒု ထဲအီဘုလီၤဘဲန့ၣ် မံယွၤသါ ဆနုာ်နုာ်ထံၣ်နီၤ လီၤဝ့ၢ်ဂိၤ ဖံလီၢ်ဝ့ၢ်ဆနုာ်မူလဒုလီၤ. အသးထဲမံဆနုာ်မူလဒု ထဲသုးထီဘါဝ့ၢ် ထဲသုးထီထါဝ့ၢ်လၢဖၠါထဲအိၣ်လီၤ. ဆပီထီ လီၤဒိၣ်ဘၣ်မံၤဒၣ်အ့နီၤ ဘၣ်မံလီၤဝံၤဆနုာ် ဘၣ်စၢၤထီလီၤဝံၤစပျီဖၢနီၤလီၤ. လံာ်လီၤဒိၣ်မံၤ လီၤခဲၣ် ဆနုာ်မူ ယၢထ့ပျံၤ လံာ်အီဝ့ၢ်စကျိၤဖၢ စထိဆဘိနီၤလီၤ. အသးဆနုာ်မူအဖျံးထ့ လံာ်ကဲအီတဝီၢ်ဖု ကျိၤဖၢ စထိဆဘိ နံၣ်သုးဖုလဘျီ တဝီၢ်ဖုသံ လီၤဖံအသးနီၤ ကိးနံၤစယီဆနုာ်သး လဂၤဒီးလီၤ. ဖုဒံဖုသၣ်သဲး လံာ်အီ လံာ်ထီအီပျၢ်အသးနီၤ လံာ်ထီအီကဲနီၤဂၤအ့နီတၢ် တကးဖးဒူ လံာ်ကိးနံၤဆမုၢ်မဲာ်လဂၤ ပအိၣ်အသးအီမၢ်ယီဖံ အသးဆနုာ်မူနီၤဒီးလီၤ. ဆမုၢ်မဲာ်ယီဖံ အသးဆနုာ်မူယီသံ ဆယီခါနီၤဟဲထါ ဆနုာ်သါလီၤသးနီတၢ် လီၤမၤန့ၢ်ဝ့ၢ်တဝီၢ်ဖုသံအလီၢ်နီၤလီၤ. လီၤမၤန့ၢ်တဝီၢ်ဖုသံ လီၤမၤန့ၢ်တဝီၢ်ဖုသံလီၤ အါဖုအါဘျီနီတၢ် တကးဖးဒူလီၤဖံအသးနီၤ ဘၣ်ဖံလီၢ်ဆနုာ်သါလီၤထီယီၤထီစၢၤနီၤ ဖံလီၢ်ကဲလအ့လီၤ. ဆနုာ်သါလီၤဘ့ၣ်မအီသူ ဃံလီၤဘုမါ ဖျးန့ၢ်ဘုနီၤ နံၤဝ့ၢ်လီၤလီၤ. လီၤဖံဝ့ၢ်ဘ့ၣ်နီၣ်ဂီၤ ဖံလီၢ်ဝ့ၢ် အသးဘုချံလဒီးဒီးလီၤ. အသးနံၤထီဘုချံလဒီး ဂဲၤထဲယူၤဝ့ၢ်ဂိၤ လၢဖၠါ ဂဲၤထဲယူၤဝ့ၢ်ထိၣ်လၢဖၠါဂိၤ ဒ့ဆနုာ်သါစမုၢ်မဲာ်န့ၢ်ဂၤ ဘီနံၤဘုမါလီၤ ဃံလီၤဝ့ၢ်လီၤ. ဘုမါထီဂိၤ ဘီနံၤဆဲးလီၤ ဖျးလီၤထဲဘုဒီးလီၤ. အသးဒ့ဆမုၢ်မဲာ်န့ၢ်ဂၤ ဖျးဘုမီၢ်မီၢ် ဂဲၤစဖဲးစမၤသမီၣ် အီဒဲးလိသး အါနံၤအါနၤလဘျီ အသးဘျီလီၤဖဲး နံၤထဲမးဒ့ဆမုၢ်မဲာ်နီၤ မီသုမီသး နံၤကကး အီဝ့ၢ်ဒၣ် အနဲအလး အနဲအလးလဘျီ အဖူအီဝ့ၢ်လဂၤနီၤလီၤ. အသးဖၠါနီၤ ကဲထီထဲဂဲၤ အီဒ့ဆနုာ်ဒ့ဘံဒ့ထူထါဒ့ဆီၣ်သဲးလီၤ. အသးလံၤ မၤဆဲးမၤနၤ မၤထးခူကူစါနုာ်သးဂီၤအါလီၤ. အသးလံၤ သူအဖူ မၤထးခူသဲး တဝီၢ်ဖူသဲးဂိၣ်ဘၣ် ကုသးနံၤဝ့ၢ်ပျၢ်ပျၢ်လီၤ. ထီဘၣ်နံၣ်နဲလဘျီ အီမ့ၢ်လါကျါ ကမီၣ်ထီပျံၤ သရၣ်အသးနီၤဒီး ဂဲၤထဲလီၤ သဒၣ်မထဲကိးနံၤအဖျဲးအသးနီၤ ဆူမူဝ့ၢ်ဂိၤ ဂဲၤထဲလီၤဝ့ၢ်လီၤ. သရၣ်အသးဂဲၤလီၤထိၣ်လီၤ ခူလိာ်ခီထဲတဝီၢ်နဲနီတၢ် ယူၤသူအဖျဲးအသးဖၠါနီၤ သရၣ်အသးယူၤထံၣ်ယူၤသးအဖျဲးဖၠါမ့ၢ်ယၤနီၤ နံၤအီလုၢ်လီၤသး ဂိၣ်သူပျၢ် ဒ့ဖူသးဂီၤသီၣ်သဲးလီၤ. သရၣ်အသးတမျီၣ်သး ဂဲၤဆဲးဘျးဘျး အီကၢ်ယူၤဂဲၤသးလဘျီ ဆမုၢ်သးလီၤဆိနံၤအဝၤ အသးလံၤတၢ်နီၤစံးလီၤ. အသးလံၤတၢ် ကွဲလီၤခးချဲလချီ ဂဲၢ်ထဲၣ်ယူပျၢ် ဒံပီတုလဘဲနီၣ်လီၤ. ထိတြၢအတဲခိၣ်ထဲၣ် ဖံကဒီလီၤအသး မ့ၢ်ထံၣ်ယွၤပတဲပျၢ်ဝဲဒၣ်နီၣ်ဂၤ ကစၢ်အ့ ယမၤဘၣ်လၢ ထမျၣ်နုာ်လီၤဖျၢၣ်လကီ အတဲဖဲလီၤဘျီ လီဘီ ကစၢ်အ့ ပတဲပျၢ်ဝဲခံထဲၣ်ခိၣ်ဘိထိလီဆဲးလဘျီ တြၢအတဲဖျါလီၤခူဝံသုထံ ထဲၣ်ထိသၣ်ဝဲခိၣ်လိာ်မဲာ်လါကျါနီၣ်စံလီၤ. ကဲလီၤသးအဟုထိဂံၢ်ဝါ ဖိကီၢ်သံလၢကဲလၢနီၣ် အတဲယီၤသံ ထမျၣ်နုာ်လီၤ ဖျၢၣ်လကီခူကၠိ အတဲဖဲလီၤဘျီ ခွဲကဲမဲာ်ဝဲစံလီၤ. ယူနံၤအဒိ ဒူဘှဲကဲလၢစဲအီၤ သလၢတြီပိာ်ခီၣ်ယိာ် သးလၢနီၣ်လပံလခံ လၢနီၣ်သံ မွဲဝ့ၢ် မွဲဘ့ၣ် ဟဒံလီၤ အချံသူ အထဲၣ်မဲထိလဘျီ အထဲၣ်ထိ ယူထိ ဖီၣ်ထိ သါထိဝိ အဝံခနၣ်သံ ဒူထိ ယူထိဝ့ၢ်စံလီၤ. တြီပိာ်ခီၣ်ယိာ် ဒူထိ လဲၤထိ အါထိ ဖျဲဝ့ၢ်ခူကၠိ တြီပိာ်ခီၣ်နီၣ် ဘါစီၤခွဲဝဲဝ့ၢ်လီၤ. အ့လအီဒဲးဘးဒီး အ့ဒါခိၣ်သူနူသံ ဘါဂၤခံခွဲဝဲ လၢအယဲၢ်နီၣ်လီၤ. ဂၤခံစီၤခွဲအ့ကဲနီၣ် နံၤဘါဝ့ၢ်စဂံၢ်ဖျဲစံလီၤ.